མ་བཅོས་སྤྲོས་བྲལ་བླ་མ་ཆོས་ཀྱི་སྐུ། བདེ་ཆེན་ལོངས་སྤྱོད་བླ་མ་ཆོས་ཀྱི་རྗེ། པད་སྡོང་ལས་འཁྲུངས་བླ་མ་སྤྲུལ་པའི་སྐུ། སྐུ་གསུམ་རྡོ་རྗེ་འཆང་ལ་གུས་ཕྱག་འཚལ། ཅེས་མཆོད་པར་བརྗོད་པའི་མདུན་བསུས་ཏེ། དེ་ནི་ད་ང་དང་ཆོས་སྐུལ་ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལས་གཙོས་པའི་དེ་ནི་ཚོགས་མི་མཆེད་གྲོགས་ཡོངས་རྫོགས་ཚང་མ་ལ་དེ་ནི་འཚམས་འདྲི་བཀྲ་ཤིས་བདེ་ལེགས་དང་མཉམ་པོ། དེ་ནི་ད་དུས་ཡུན་རིང་ཞིག་གི་སྟིང་ན་ཡང་ཨིན་ན་དེ་ནི་མཇལ་ཅེས་སི་སྐབས་ཤིག་ཐོབ། དེ་སྐྱོད་པ་ཚང་མ་ཐད་པོ་དང་དགའ་མོ་ན་མཉམ་པོ་ཉེ་ཞ་ལྷན་རྒྱས་ལ་དེ་ནི་ཇུ་ལེ་ཞུས་ཏེ། དེ་ཡང་དེ་ནི་ཞག་ཁ་ཅིག་སྔུན་ན་དེ་ནི་ཀ་སྟོབས་རྒྱལ་ལས་སེ་ཁྱོད་རང་དེ་ནི་དུས་ཁོམ་ན་བར་ཆད་ལམ་སེལ་རྒྱས་པ་ཞིག་བཤད་ཐུབ་ན་མ་རྒྱལ་ལ་ཆ་ཅེས་རག་མོལ་ཏེ་དེ་ནི་གསུང་ནོན་མེད། ཡིན་ནའང་བར་ཆད་ལམ་སེལ་རྒྱས་པ་བོ་ཅིག་ཞུ་དགོས་ན། དེ་ནི་གུ་རུ་ཡིད་བཞིན་ནོར་བུའི་རྣམ་ཐར་མ་མང་པོ་ཞིག་དང་འབྲེལ་ཏེ་བཞུགས་ཏེ་ཡོད་མཁན་ནི་བཞེས་ཏེ་ལས་ཧ་ལམ་དེ་ནི་པདྨ་བཀའ་ཐང་ཆ་ཚང་ཙོགས་ཤིག་སྐྱོད་དགོས་ཤེས་ཡོད་དེ་ནོག། དེ་སྐྱོད་པ་སང་ང་དེ་ཙམ་ཞིག་དེ་ནི་དུས་ཐོབ་ཆ་སང་མི་རག། ང་ཞུ་ཤེས་ཤེས་སང་མི་རག། དེ་བས་དགོངས་པ་སལ་ཞུས་ཏེ་ཞུས་པིན། ཡིན་ནའང་དེ་ནི་ཁོང་ངི་སྐུལ་མ་མཛད་མཁན་བོ་ནི་སྟོང་ལོག་མི་ཆ་ཅེས་སི་ཕི་ཡ་ལེ། དེ་ནི་བར་ཆད་ལམ་སེལ་བསྡུས་པ་བོ། དེ་ནི་ང་དང་ལ་དྭགས་གཙོས་པའི་དེ་ནི་ང་དང་གངས་ཅན་ཧི་མ་ལའི་ནང་ཡོད་མཁན་ནི་མི་མང་མང་ཆེ་ཞིག་གིས་དེ་ནི་ང་དང་ཞལ་འདོན་ལ་མི་གསུང་མཁན་མེད་དུ་བསམ་མ་རག། དེ་སྐྱོད་པ་སང་དེ་ཞལ་འདོན་བྱིན་རླབས་ཅན་བོ་དེ་ང་དང་གསོལ་འདེབས་བར་ཆད་ལམ་སེལ་བསྡུས་པ་བོ་ང་དང་ཞལ་འདོན་བཏོན་པ་ཙམ་ཞིག་མ་ཡིན་པ་དེ་ནི་དོན་དག་ཀུན་ལ་ཐུགས་བསམ་གསལ་ཆ་ཞིག་སྐྱོད་ན། མ་མི་ཀུན་ལ་ཕན་ཐོགས་འགྲིག་ཙམ་ཞིག་ཡོང་ཅེས་རག་བསམས་ཏེ་རེ་བ་ན་མཉམ་པོ། ང་རང་ཤེས་མཁན་མང་ཉུང་ཞིག་བཞིན་ཞུས་ཏེ། དེ་ནི་ང་རང་ལྷག་བསམ་རྣམ་དག་གི་ཐོག་ནས་དེ་ནི་ཞུ་ཅེས་སི་དེ་ནི་ཁས་ལེན་བཅོས་པིན། བཅོས་མཁན་ནང་བཞིན་དེ་ནི་ངས་དེ་རིང་ནས་ཕར་ལ་དེ་ནི་བཞིན་བསམ་མ་རག། སྐྱོད་པ་སང་ད་མདང་ཚག་པ་དེ་ནི་ང་དང་དགེ་བའི་བཤེས་གཉེན་ཆེན་པོ་རྒན་ཚེ་དབང་རྒྱལ་མཚན་མཆོག་གིས་དེ་ནི་ང་དང་སྐྱབས་འགྲོའི་སྐོར་ལ་མ་ཞིབ་ཞིབ་གསལ་གསལ་དང་མཉམ་པོ་ཕྲ་ཞིང་ཕྲ་བ་ནས་ང་དང་གསུང་བ་མཛད། དེ་སྐྱོད་པ་སང་དགེ་བཤེས་སྐུ་མདུན་ནས་འི་ཙམ་ཐུགས་བརྩེ་བ་ཆེན་མོའི་ཐོག་ནས་དེ་ནི་སྐུ་ལས་འོ་བརྒྱལ་ཆེན་མོ་བསྣམས་ཏེ། དེ་ནི་ཐུགས་རྗེ་མཛད་མཁན་བོ་ལ་དེ་ནི་བཀའ་དྲིན་ཆེ་ཐུགས་རྗེ་ཆེ་གྲངས་མེད་ཞུ་ཅེས་དང་མཉམ་པོ། དགེ་བཤེས་སྐུ་མདུན་ནི་བདེན་པ་དེ་ནི་སྐུ་ལས་འོ་བརྒྱལ་ཆེན་མོ་བསྣམས་མཁན་བོ། ཐུགས་བརྩེ་བ་ཆེན་མོའི་སྒོ་ནས་སལ་མཁན་བོ། དེ་ནི་ཉིན་ཞག་མ་མང་པོ་ཞིག་གི་རིང་ང་དེ་ནི་ཐུགས་རྗེ་གཟིགས་ས་མཛད་དེ་ཡོད་མཁན་བོ། ང་དང་མཆེད་གྲོགས་ཚང་མས་དེ་ནི་ཆུད་ཟོས་ལ་མ་སལ་བ་ཐུགས་སྣང་རྒྱལ་ལ་བོར་ཏེ། བརྩོན་འགྲུས་ཆེན་མོའི་སྒོ་ནས་ལན་གཅིག་ཙམ་མ་ཡིན་པ་དེ་ནི་ང་དང་ཡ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 ང་གསན་ཏེ། དེ་ནི་ལག་ལེན་ནི་ཁ་ཁྱོང་བ་མཛད་ན་བདེན་པ་ང་དང་སྐྱབས་འགྲོ་ཙམ་ཞིག་ཁག་ཅན་རག་དང་རྒན་ནི་སེམས་མ་ཞིབ་ཞིབ་གསལ་གསལ་མཉམ་པོ་གསུངས་ཏེ་ནོག། ང་དང་ནང་པ་སངས་རྒྱས་སི་རྩ་བ་ཡིན་ནོག། ནང་པ་སངས་རྒྱས་པའི་རྒྱལ་སྒོ་ཡིན་ནོག། ང་དང་མཆོད་རྟེན་ནི་སྲོག་ཤིང་ཙོགས་ཤིག་ཡིན་ནོག། ང་དང་ལམ་དྲང་པོའི་ཀ་འགྲུལ་ཅེས་སི་རྩ་བ་བོ་ཐུབ་སྟེ་ནོག། སྐྱབས་འགྲོ་ཐུབ་སྟེ་ཡིན་མཁན་ནི་བཞེས་ཏེ་ལེ་དེ་ནི་སྐྱབས་འགྲོའི་སྐོར་ལ་མ་ཞིབ་ཞིབ་གསལ་གསལ་དང་མཉམ་པོ་གསུང་བ་མཛད་མཁན་བོ་ལ་དེ་ནི་ཐུགས་རྗེ་ཆེ་ཞུ་ཅེས་དང་ང་དང་ཚང་མས་ཧུ་ཤར་མཛད་དེ་ཉམས་ལེན་མཛད་ཅེས་ལ་དེ་ནི་སྐུལ་མ་ཞུ་ཅེས་དང་མཉམ་པོ། དེ་ནི་ད་དེ་རིང་ནས་ཕར་ལ་དེ་ནི་ཞག་ཁ་ཅིག་གི་རིང་ལ་དེ་ནི་བར་ཆད་ལམ་སེལ་བསྡུས་པ་བོ། དེ་ནི་ཞུ་ཐུབ་ན་མོལ་ཏེ་ཀ་སྟོབས་རྒྱལ་ལས་སྐུལ་མ་མཛད་མཁན་ནང་བཞིན་དེ་ནི་ང་བཞིན་བསམ་མ་རག། སྐྱོད་པ་སང་ད་ང་དང་ཚང་མས་དུས་རྒྱུན་ཁ་འདོན་ལ་གསུངས་ཡོད་མཁན་ནི་དེ་ནི་བར་ཆད་ལམ་སེལ་བསྡུས་པ། དུས་གསུམ་སངས་རྒྱས་གུ་རུ་རིན་པོ་ཆེ། དངོས་གྲུབ་ཀུན་བདག་བདེ་བ་ཆེན་པོའི་ཞབས། བར་ཆད་ཀུན་སེལ་བདུད་འདུལ་དྲག་པོའི་རྩལ། གསོལ་བ་འདེབས་སོ་བྱིན་གྱིས་བརླབ་ཏུ་གསོལ། ཕྱི་ནང་གསང་བའི་བར་ཆད་ཞི་བ་དང་། བསམ་པ་ལྷུན་གྱིས་འགྲུབ་པར་བྱིན་གྱིས་རློབས། ཟེར་མཁན་ནི་ང་དང་འི་གསོལ་འདེབས་པོ་སུས་གསུངས་ཀ་ནོག། དུས་ནམ་གསུངས་ཀ་ནོག། ཅི་ཕི་གསུངས་ཀ་ནོག། ཟེར་ཏེ་ང་དང་ཐུགས་སལ་ལ་ཞིག་ཏེ་ཉམ་པོ་ལེ། ད་ཨི་གསུང་མཛད་མཁན་པོ་ཨེ་ནི་གུ་རུ་ཡིད་བཞིན་ནོར་བུ་ཁོང་རང་ཡང་མེན་ན་ལེ་ང་དང་སློབ་དཔོན་རིན་པོ་ཆེ་པདྨ་འབྱུང་གནས་ཁོང་རང་ངི་ཞལ་དྲོན་མོ་ནེ་གསུང་མཛད་མཁན་ནི་གསོལ་འདེབས་མ་བྱིན་རླབས་ཅན་བཞུགས་ཏེ་ཨིན་ནོག། ཏེ་ཨིན་མཁན་ནི་རྗེས་ཏེ་ལེ་ཨི་གསོལ་འདེབས་མཚན་པོ་ལ་གསོལ་འདེབས་རྡོ་རྗེ་ཚིག་རྐང་ཞུ་ནོག། ཏེ་ཡང་ཏེ་ནེ་དུས་པོ་ང་དང་དུས་རབས་ 8 པའི་ནང་ང་དང་བོད་གངས་ཅན་ལྗོངས་སི་ནང་ཏེ་ནེ་མཁན་སློབ་ཆོས་གསུམ་ཞུས་ཏེ་མཁན་ཆེན་བོ་དྷི་ས་ཏྭ་སློབ་དཔོན་པདྨ་འབྱུང་གནས་ཆོས་རྒྱལ་ཁྲི་སྲོང་ལྡེ་བཙན་ཞུས་ཏེ་ཁོང་གསུམ་ཐུགས་བསྐྱེད་སྨོན་ལམ་མི་སྟོབས་ལ་བརྟེན་ཏེ་ནང་པ་སངས་རྒྱས་སི་བསྟན་པའི་སྒྲོན་མེ་སྤར་ར་མཛད་ཅེས་སི་ཕི་ཡ་ནི་ཞལ་འཛོམས་པའི་སྐབས་ལ་ཏེ་ནེ་ཆོས་རྒྱལ་ཁྲི་སྲོང་ལྡེ་བཙན་མཆོག་གི་ཏེ་ནེ་སློབ་དཔོན་རིན་པོ་ཆེ་ཡ་ནི་ཁོང་རང་ངི་ནི་དྲིན་ཅན་རྩ་བའི་བླ་མ་བསྟེན་ན་མཛད་མཁན་ཨིན་སྐྱོད་པ་སང་ཏེ་ནེ་ཆེ་རྟགས་ཚུལ་ལ་ཏེ་ནེ་གུ་རུ་རིན་པོ་ཆེ་གུ་རུ་རིན་པོ་ཆེ་ཞུས་ཏེ་ཞུས་ཀྱག། དོན་དག་པོ་སཾ་སྐྲྀཏ་སྐད་དི་ནང་གུ་རུ་མན་བླ་མ་ཞུ་ནོག། ཁོང་ངི་ང་དང་བོད་སྐད་དི་བླ་མ་བླ་མ་མ་ཞུ་བ་ཏེ་ནེ་གུ་རུ་རིན་པོ་ཆེ་གུ་རུ་རིན་པོ་ཆེ་ཞུས་ཏེ་ཞུས་པ་སང་ཏེ་གོམས་གཤིས་སི་ཞལ་རྒྱུན་པོ་ཚང་མའི་ཁ་སྐད་ལ་གོམས་ཏེ་ཡོངས་པ་སང་ང་དང་ཚང་མའི་ནི་གུ་རུ་རིན་པོ་ཆེ་ཞུ་ཞིག་དང་ཉམ་པོ་ལེ་སུ་སང་ཏེ་ནེ་ལྷབ་མ་དགོས་ས་ང་དང་སློབ་དཔོན་ཆེན་པོ་པདྨ་འབྱུང་གནས་སམ་ཡང་ན་པདྨ་སམ་བྷ་ཝ་ཞུ་ནོག། གུ་རུ་ཡིད་བཞིན་ནོར་བུ་ཁོང་རང་ཏེ་ནེ་ཞུས་ཏེ་ཨིན་མཁན་པོ་ང་དང་ཚང་མའི་ནི་སུ་སང་ལྷབ་མ་དགོས་ས་ང་དང་མཁྱེན་ཐུབ་བ་ནོག་ལེ། ཁ་སྐད་ལ་མ་ན་གུ་རུ་རིན་པོ་ཆེ་ཟེར་ར་ཞིག་དང་ཉམ་པོ་ལ་ཁོང་ཨིན་མཁན་པོ་ང་དང་ཚང་མའི་མ་ཧ་གོ་ཐུབ་བ་ནོག་ལེ། ཏེ་སྐྱོད་པ་སང་ད་ཨི་གསོལ་འདེབས་བྱིན་རླབས་ཅན་པོ་ཏེ་ནེ་གུ་རུ་ཡིད་བཞིན་ནོར་བུ་ཁོང་རང་ངི་ཏེ་ནེ་ཞལ་དྲོན་མོ་ནེ་གསུངས་ཏེ། ཏེ་དུས་ལ་ཏེ་ནེ་གཞི་འབངས་ཚང་མའི་ཞལ་འདོན་ལ་དུས་རྒྱུན་གསུང་མཛད་ད་ཡོད་ཀྱག། ནི་ཞག་སྟོང་གསུང་མཛད་ད་ཡོད་ཀྱག། སྐྱོད་པ་སང་ཏེའི་ཞལ་འདོན་གསུངས་སུ་མ་ཚད་ཏེ་དུས་ལ་གུ་རུ་ཡིད་བཞིན་ནོར་བུ་ཁོང་རང་ནི་ཨི་གསོལ་འདེབས་བྱིན་རླབས་ཅན་པོ་མ་འོངས་པའི་འགྲོ་བ་མང་པོ་ཞིག་ལ་ཕན་ཐོགས་ཆ་ཅེས་འདུག་ཐུགས་ལ་དགོངས་ཏེ་ང་དང་ཚོགས་འགྲོ་བ་སེམས་ཅན་ཚང་མའི་ཕི་ཡ་ཐུགས་བརྩེ་བ་ཆེན་མོའི་སྒོ་ནེ་ཏེ་ནེ་མ་ཐུགས་བསྐྱེད་ཆེན་མོ་ན་ཉམ་པོ་ཏེ་ནེ་ཐུགས་བསྐྱེད་ཟབ་མོ་ན་ཉམ་པོ་ཏེ་ནེ་གཏེར་ལ་སྦས་ས་ཟེར་ཀྱང་གཏེར་ལ་སྦས་སའི་གནས་པོ་ཏེ་ནེ་སེང་ཆེན་རྣམ་གྲགས་ཀྱི་གཡས་ཟུར་རུ་ཟུར་ཏེ་ད་སེང་ཆེན་རྣམ་གྲགས་ཀྱི་གཡས་ཟུར་རུ་ཀ་རུ་ཨིན། བྲག་རི་རིན་ཆེན་སྤུངས་བརྩེགས་པོ་ཀ་རུ་ཨིན། ཏེ་བོ་ང་བོད་ལ་སླེབས་མྱོང་མ་མྱོང་ཀ་ནེ་རྗེས་ཏེ་ལ་ཞུ་ཅེས་ཤིག་མེད། ཨིན་ནའང་ཏེ་ནེ་ཁོང་གཏེར་ལ་སྦས་ས་མཛད་ས་བོ་ཏེ་ནེ་སེང་ཆེན་རྣམ་གྲགས་ཀྱི་གཡས་ཟུར་བྲག་རི་རིན་ཆེན་སྤུངས་བརྩེགས་ཀྱི་དབུས་ལ་ཏེ་ནེ་གཏེར་ལ་སྦས་ས་མཛད་ཀ་ནོག་ཞུ་ནོག། ཏེ་གཏེར་ལ་སྦས་ས་མཛད་པའི་མ་ཚད་ཏེ་ནེ་མ་འོངས་པའི་ཏེ་ནེ་ཨི་ཟུག་དུས་སྐབས་ཤིག་ཨིན་ན་ཏེ་ནེ་ཕན་ཐོགས་ཆེན་མོ་ཡོང་ཅེས་འདུག། ཏེ་དུས་ལ་ཏེ་ནེ་ཨི་ཟུག་གཏེར་སྟོན་ཆེན་མོ་ཞིག་ཏེ་ནེ་གཏེར་ནེ་བཏོན་ན་མཛད་ཅེས་འདུག། གཏེར་ནེ་བཏོན་པའི་མ་ཚད་མི་གྲངས་མང་པོ་ཞིག་ག་ཕན་ཐོགས་ཅེས་ཡོད་མོལ་ཏེ་ཏེ་ནེ་ཐུགས་བསྐྱེད་ཟབ་མོ་ན་ཉམ་པོ་ཏེ་ནེ་གཏེར་ལ་སྦས་ས་མཛད་ཀ་ནོག། སྦས་མཁན་ནང་བཞིན་ཏེ་ནེ་གཏེར་སྟོན་མཆོག་གྱུར་གླིང་པའི་གཏེར་ནེ་གདན་དྲངས་ཏེ་ཕེབས་སྐབས། ཏེ་ལ་སོགས་པའི་ཏེ་ནེ་ང་དང་བོད་གངས་ཅན་ལྗོངས་སི་ནང་ང་ལེ་གཏེར་ཁ་བསམ་གྱིས་མི་ཁྱབ་པ་ཏེ་ནེ་གཏེར་ལ་སྦས་ས་མཛད་ཀ་ནོག། བོད་ཡུལ་མཐའ་དབུས་ཐམས་ཅད་གཏེར་གྱིས་གང་གསུངས་ཏེ་གསུངས་ཏེ་མི་ནོག་ལོ། ད་ཏེ་གསུངས་མཁན་ནང་བཞིན་མཐའ་དབུས་ཚང་མའི་ནང་ནེ་གཏེར་ཁ་བསམ་གྱིས་མི་ཁྱབ་པ་གྲངས་མེད་མང་པོ་ཞིག་གཏེར་ལ་སྦས་ས་མཛད་དེ་ཡོད་ཀ་ནོག། ཏེའི་གཏེར་ཁ་རེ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 ་ཡ་ལེ་ཏེ་ནེ་གཏེར་སྟོན་རེ་རེ་ཕེབས་སེ་ཡོད་མཁན་ཨི་ཟུག་དུས་ཚོད་ཅིག་ཨིན་ན་ཨི་ཟུག་ཞིག་ཨིན་ན་ཏེ་ནེ་ཕན་ཐོགས་ཆེན་མོ་ཡོང་ཅེས་ཡོད་མོལ་ཏེ་ལེ། ཏེ་ནེ་གཏེར་ཆེན་བརྒྱ་རྩ་གཏེར་ཕྲན་སྟོང་རྩ་ཞུས་ཏེ་ཕེབས་སེ་ཡོད་ཀ་ནོག། ཨིན་ནའང་ལེ་ཏེ་ནེ་གཏེར་སྟོན་བརྒྱ་རྩའི་ལུང་བསྟན་པོ་ཏེ་ང་དང་པདྨ་བཀའ་ཐང་ནང་མ་ཞིབ་ཞིབ་གསལ་གསལ་དང་མཉམ་པོ་བཞུགས་ཏེ་ཡོད་དེ་ནོག། ཏེའི་ནང་ནེ་ལེ་ཏེ་ནེ་གཏེར་ཆེན་བརྒྱ་རྩ་ཕེབས་ཚར་བའི་མཇུག་ཤོས་པོ་ལ་ཏེ་ནེ་གཏེར་སྟོན་མཆོག་གྱུར་གླིང་པ་ཞུས་ཏེ་ཕེབས་ཀ་ནོག། ཏེ་ནེ་གཏེར་སྟོན་མཆོག་གྱུར་གླིང་པའི་གཏེར་ནེ་བཏོན་ན་མཛད་མཁན་ཨིན་ནོག། དག་ས་ང་དང་ཡིག་བར་ཆད་ལན་སེལ་བསྡུས་པའོ། འོ་ད་ཏེ་ང་དང་ཐུགས་ཡིད་ལ་བོར་ཤེས་པོ་ཏེ་ནོག། ཡི་སུས་གཏེར་ནེ་བཏོན་ན་མཛད་ཁན་ནོག་ཞུ་ན་གཏེར་སྟོན་མཆོག་གྱུར་གླིང་པས་གཏེར་ནེ་བཏོན་ན་མཛད་ཁན་ནོག། འོ་ད་གཏེར་སྟོན་མཆོག་གྱུར་གླིང་པ་བོ་གཏེར་ཆེན་800 ཕེབས་ཅེས་ཡོད་པའི་ནང་ན་དེ་ནེ་བདུན་ཕེབས་ཚར་ཏེ་བརྒྱ་ནང་བདུན་ཕེབས་ཚར་ཏེ་དེ་ནེ་བརྒྱད་པ་བོ་ཡིན་ནོག་ཞུ་ཅེས་ཡིན། དེ་ནེ་དེ་ཕྱིན་ཆད་ལ་ཡང་གཏེར་སྟོན་ཕེབས་ཤེས་མེད་ཁན་ནོག་ཟེར་ན་གཏེར་སྟོན་མང་པོ་ཕེབས་ཤེས་ཡོད་ཁན་ནོག་པ། ཡིན་ནའང་ང་དང་པདྨ་བཀའ་ཐང་ན་ཀ་ཟུག་མོལ་ལ་མཛད་དེ་ཡོད་ཁན་ནོག་ན་དེ་ཕྱིན་ཆད་ལ་རེ་འགའ་གཏེར་ཆེན་རེ་འགའ་གཏེར་ཕྲན་བྱུང་གསུངས་ཏེ་གསུང་ཅེས་མ་གཏོགས་གསལ་པོ་གསུངས་ཏེ་མེད་པ་ནོག། ཡིན་ནའང་གཏེར་ཁ་གཞན་མ་གཞན་མ་མང་པོ་ཞིག་གི་ནང་ལས་དེ་ནེ་ཡང་གཏེར་སྟོན་གུན་ནི་དེ་ནེ་ལུང་བསྟན་གུན་མ་གསལ་པོ་རང་མཉམ་པོ་གུ་རུ་ཡིད་བཞིན་ནོར་བུས་གསུང་བ་མཛད་དེ་ཡོད་དེ་ནོག། ཅི་ཞུ་ན་ལེ་གུ་རུ་ཡིད་བཞིན་ནོར་བུ་ཁོང་རང་འདས་པའི་མངོན་པར་ཤེས་པ་ལྔ་མ་འོངས་མངོན་པར་ཤེས་པ་ལྔ་ད་ལྟའི་མངོན་པར་ཤེས་པ་ལྔ་གསུངས་ཏེ་ལེ། དུས་གསུམ་ས་ག་མཁྱེན་ཏེ་ཡོད་ཁན་ནི་བཞེས་ཏེ་ལེ་མ་གསལ་པོ་རང་མཉམ་པོ་ལུང་བསྟན་གུན་དེ་ནེ་དུས་རེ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 ་དེ་ནེ་མ་གསལ་པོ་ད་ང་དང་གཏེར་ཁ་གོང་འོག་གུན་ནི་ནང་ལས་མ་ལུང་བསྟན་གསལ་པོ་ཡོང་ཡོད་ཀྱག། དཔེ་བོར་ན་ལེ་དག་ས་ང་དང་ཡིན་དེ་ནེ་མཆོག་གྱུར་གླིང་པའི་གཏེར་ལུང་ཡིན་ན་ང་དང་མི་ཐུབ་ཕེབས་པ་མཛད་ཁན་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ཞུས་ཏེ་བདུད་འཇོམས་སྐུ་ཕྲེང་གཉིས་པ་ཡིན་ནོག་པ། དེ་ཉེ་ཞ་རང་དེ་ནེ་རྒན་མི་མང་པོ་ཞིག་གིས་ང་དང་མཇལ་མྱོང་སྟེ་ཡོད་དེ་ནོག། དག་ས་མཇལ་མྱོང་ཁན་མང་པོ་དེ་ནེ་བཞུགས་ཏེ་ཡོད་འགྲོ། དེ་ནེ་ང་དང་ལ་དྭགས་ལ་ཐེངས་མ་གཉིས་གསུམ་ཕེབས་པ་མཛད་ཁན་ནོག། དེ་ནེ་ང་དང་མང་ཆེ་ང་དང་བལ་ཡུལ་ནང་དེ་ནེ་ཕྱི་རྒྱལ་ལ་བཞུགས་ཏེ་དེ་ཟུག་ག་དེ་ནེ་སྐུ་ཚེ་མ་ཡུན་རིང་བཞུགས་ཏེ་དེ་ནེ་ཁོང་ངི་གཏེར་མ་མང་པོ་སྟོན་ན་མཛད་དེ་ཡོད་དེ་ནོག། དག་ས་ང་དང་མཇལ་རྒྱུ་ཡོད་དེ་ནོག། སྒྲུབ་ཁན་མང་པོ་ཡོད་དེ་ནོག། ཉམས་ལེན་མཛད་ཁན་མང་པོ་ཡོད་དེ་ནོག། འོ་ད་སྐྱོད་པ་སང་ད་ཁོང་ཙོགས་ཤིག་གི་དེ་ནེ་ལུང་བསྟན་པོ་དེ་ནེ་ང་དང་ཡི་གཏེར་ཆེན་མཆོག་གྱུར་གླིང་པའི་གཏེར་ལུང་ཡིན་ན་མ་གསལ་པོ་རང་མཉམ་པོ་གསུངས་ཏེ་ཡོད་ཁན་ནོག། མ་གསལ་པོ་རང་མཉམ་པོ་ལེ། དེ་ནེ་འཁྲུངས་སའི་ཡུལ་མ་འོངས་བོད་ཡུལ་གངས་རི་རྩེ་དགུའི་ཤར་གསུངས་ཏེ་ལེ། དེ་ནེ་བོད་ཡུལ་གངས་རི་རྩེ་དགུའི་ཤར་དེ་ནེ་སྦས་ཡུལ་པདྨ་བཀོད་ལ་འཁྲུངས་ཏེ་ཡོད་ཁན། ཡབ་ཡུམ་མི་གདུང་རྒྱུད་དེ་རིགས་པོ་རྗེའི་རིགས་ལ་འཁྲུངས་ཏེ་ཡོད་ཁན། ཁོང་རང་མཚན་ལ་ནི་འཇིགས་བྲལ་ཡེ་ཤེས་རྡོ་རྗེ་ཞུས་ཏེ་ཡོང་ཅེས་ཡོད་ཁན། འོ་ད་དེ་ན་ནང་བཞིན་ལ་ཁོང་སྐུ་ཚེ་མཛད་རྣམ་མི་སྐོར་ལ་ལེ་དེ་ནེ་མ་གཏེར་ཆེན་དང་གཏེར་མང་པོ་ཞིག་གཏེར་ནེ་བཏོན་ན་མཛད་ཅེས་ཡོད་ཁན་དང་མ་ཚད་པའི་དེ་ནེ་གཏེར་རྙིང་བསྟན་པ་སྐྱོང་བ་མཛད་ཅེས་ཡོད་ཁན། གཏེར་ཕྲན་བྱིན་རྣམས་གཏེར་རྙིང་བསྟན་པ་སྐྱོང་གསུངས་ཏེ་ལེ། འོ་ད་དེ་ཟུག་གི་དེ་ནེ་ཁོང་སྐུ་ཚེ་གང་མ་དཔེ་བོར་ན་ལེ་མ་དེ་རིང་རང་ང་དང་མཐོང་སྟེ་ང་དང་དེ་རིང་ཉི་མ་མཐོང་ཁན་ཅིག་ཡིན་ན་དག་ས་ཤེས་ཆ་ནོག། ཕི་ཏོ་བ་མ་ན་ང་དང་བཤད་དགོས་ན་དེ་ཆ་ཚང་བཤད་ཐུབ་བ་མ་ནོག། གུ་རུ་ཡིད་བཞིན་ནོར་བུ་དེ་དུས་ལ་ཁོང་ག་ཟུག་གི་འཁྲུངས་ཅེས་ཡོད་ཁན་རིགས་རུས་འཁྲུངས་ས་འཁྲུངས་ཚུལ་མཛད་ཚུལ་ཚང་མ་མ་གསལ་པོ་རང་མཉམ་པོ་མཁྱེན་ཏེ་ལེ་ཧ་ལས་པ་ཞིག། དེ་ནེ་དེ་ཟུག་ག་དེ་ནེ་ལུང་བསྟན་ཡོད་ཁན་ནང་བཞིན་ཕེབས་པ་མཛད་དེ། དེ་ནེ་ལུང་བསྟན་ཡོད་དེ་ནོག། མ་ཚད་པའི་མཆོག་གྱུར་གླིང་པའི་ལུང་བསྟན་ཡིན་ནའང་ལེ་དེ་ནེ་ང་དང་དག་ས་ཀརྨ་པ་དེ་ནེ་སྐུ་ཕྲེང་21་ཚག་པ་ལུང་བསྟན་ཡོད་དེ་ནོག། ད་དེ་ཟུག་གི་དེ་ནེ་ལུང་བསྟན་ཧ་ལས་པ་མང་པོ་མ་གསལ་པོ་རང་མཉམ་པོ་དེ་ནེ་དེ་ཟུག་ཡོད་དེ་ནོག་ད། དེ་སྐྱོད་པ་སང་དེ་ནེ་དེ་སྟིང་ནའང་དེ་ནེ་ད་རུང་ཡིན་ནའང་དེ་ནེ་གཏེར་སྟོན་མ་མང་པོ་ཕེབས་ཤེས་ཡོད་དེ་ནོག། ད་ངས་དེ་རིང་ཞུ་ཅེས་སི་དོན་དག་པོ་ཡིན། དེ་ནེ་གཏེར་སྟོན་མཆོག་གྱུར་གླིང་པའི་ཟབ་གཏེར་རི་ནང་ན་ཕེབས་ཁན་ནི་དེ་ནེ་གསོལ་འདེབས་ཀུན་གྱི་ནང་ནེ་ཡང་སྙིང་དེ་ནེ་གུ་རུ་རིན་པོ་ཆེ་ཁོང་རང་ངི་དེ་ནེ་ཞལ་དྲོན་མོ་ནེ་གསུངས་ཁན་ནི་གསོལ་འདེབས་བྱིན་རླབས་ཅན་གྱི་དོན་དག་ཉུང་ཉུང་ཞིག་ཞུས་ན། དེ་འོང་ད་ང་རང་རང་རང་ཤེས་བཏང་སྟེ་ཞུ་ཐུབ་ཅེས་སི་ནུས་པ་མེད་ཀ་ནོག་པ། ཡིན་ནའང་ནེ་སྐྱབས་རྗེ་བདེ་བར་གཤེགས་པ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ཡང་མིན་ན་བདུད་འཇོམས་སྐུ་ཕྲེང་གཉིས་པའི་དེ་ནེ་མཛད་ཁན་ནི་འགྲེལ་པ་དེ་ནེ་གསོལ་འདེབས་རྡོ་རྗེ་ཚིག་རྐང་གི་རྣམ་བཤད་པདྨའི་དགོངས་རྒྱན་ཞུ་ཁན་ནི་དེ་མ་གསུམ་བཞི་ཞིག་ཡོད་དེ་ནོག། འོ་ད་དེ་འགྲེལ་པ་བའི་ཐོག་ན་ཉེ་ཞ་རང་ཚང་མ་ལ་དེ་ནེ་གོ་བདེ་མོ་བཅོས་ཏེ་མདོར་བསྡུས་ཤིག་ང་དང་ཕལ་སྐད་ལ་བཞིན་བསམས་ཏེ་རེ་བ་ཡིན། སྐྱོད་པ་སང་ད་དེ་ནེ་དེ་རིང་དེ་ཙམ་ཞིག་ཞུས་ཏེ་ལེ་ད་ཐོ་རེ་ནེ་ཕར་ལ་དེ་ནེ་ཞག་གཅིག་གཉིས་ཤིག་ད་ག་ཟུག་ཞིག་འགོར་ནའང་ལེ་དེ་ནེ་ད་མང་པོ་ཞིག་མེད་པ་ནོག། དེ་ནེ་དེ་བོ་དེ་ནེ་ག་ཟུག་ཐོན་ཁན་ཅིག་ཞག་ཚིག་རེ་ཕར་གཉིས་པ་དེ་ནེ་དེ་ཟུག་པ་དེ་ ཏེ་ནེ་ཀ་ཟུག་ཐོན་ཁན་ཅིག་ཏེ་ནེ་དུས་ཉུང་ཉུང་ཞིག་ཨིན་ན་ད་དུས་མང་པོ་མ་ལེན་ན་ལེ། དུས་མང་པོ་ལེན་ན་ང་དང་ཚང་མ་ཏེ་ནེ་ད་མདང་དེ་རིང་དུས་ལ་ཕྱག་ལས་མང་པོ་ཡོད་དེ་ནོག། ཏེ་ནེ་ཡང་མང་པོ་ཞུ་འདུག་ན་ཉེ་ཞ་རང་སུན་ཞིག་ག་ད་ནོག། ཏེ་ཕི་ཡ་ཏེ་ནེ་མང་པོ་མེད་པ་ཉུང་ཉུང་ཅོས་ཏེ་ཏེ་ནེ་ཞུ་ཅེས་ཨིན། ད་དེ་རིང་ཏེ་ནེ་ཞུ་ཁན་བོ་ཏེ་ནེ་འི་གསོལ་འདེབས་པོ་སུ་གསུངས་ཀ་ནོག། ཀ་དུས་པའི་ནང་གསུངས་ཀ་ནོག། ཏེ་ནེ་སུ་སི་ཕི་ཡ་གསུངས་ཟེར་ཁན་ནོག་ཟེར་ཁན་ནི་དོན་དག་གསུམ་མི་ཐོག་ན་ཏེ་ནེ་མདོར་བསྡུས་ཤིག་ཅོས་ཏེ་ཞུས་ཏེ་ཨིན། ཏེ་ཙམ་ཞིག་ཏེ་ནེ་ཐུགས་ལ་བོར་ར་མཛད་ཅེས་ཞུ་ཅེས་ཨིན་ཇུ་ལེ། ཏེ་ནེ་ཐོ་རས་ལ་ཏེ་ནེ་གསོལ་འདེབས་ཁོ་རང་དབུ་བཙུགས་ཏེ་ཞུ་ཅེས་ཨིན་ཇུ་ལེ།